ຜົມເຫັນເຖິງກັບຕົກໃຈເມື່ອຮູ້ວ່າໂຮງບານທີ່ແນມເຫັນ ເອົາໄວ້ສຳລັບຮັກສານ້ອງໝານ້ອງແມວ. ສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ. ເຊິ່ງວ່າມື້ນີ້ບ່າວຍອດມີເລື່ອງລາວເນາະ ຈະມານຳສະເໜີ, ນັ້ນກໍຄືເລື່ອງລາວຂອງໂຮງພະຍາບານ ພີ່ນ້ອງເນາະ, ໂຮງພະຍາບານທີ່ເຫັນຢູ່ໃນປະເທດໄທ. ໂຮງພະຍາບານຊິອອກມາເລົ່າຫຍັງເນາະ, ຫຼາຍຄົນກໍສົງໄສ, ແຕ່ບໍ່ແມ່ນໂຮງພະຍາບານສຳລັບຄົນຄືເຮົາເດ້, ແຕ່ວ່າເປັນໂຮງບານສຳລັບນ້ອງໝານ້ອງແມວເນາະ ທີ່ບ່າວຍອດໄດ້ຜ່ານໄປ, ບ່າວຍອດໄດ້ເຫັນ. ບ່າວຍອດ ໂອ້ ປະມານຫ້າຊັ້ນເນາະ ພີ່ນ້ອງ, ບ່າວຍອດນັບເບິ່ງປະມານຫ້າຊັ້ນ. ບ່າວຍອດຂີ່ລົດເມຜ່ານໄປເນາະ, ບ່າວຍອດແນມເບິ່ງ ໂອ້ ໃຫຍ່ຂະໜາດໂຮງບານບ້ານເພິ່ນ, ແຕ່ວ່າພໍໄປອ່ານປ້າຍ ພີ່ນ້ອງເນາະ, ໂຮງພະຍາບານສັດເນາະ, ໂຮງພະຍາບານສັດເນາະ, ແລ້ວກໍຈະມີຊື່ບຸກຄົນ ບຸກຄົນເນາະ, ຖ້າຫາກວ່າເປັນແຕ່ລະບຸກຄົນເນາະ ກໍຈະມີບຸກຄົນ ບຸກຄົນທີ່ແບບວ່າເປັນເຈົ້າຂອງໂຮງພະຍາບານນະ ພີ່ນ້ອງ. ຖືວ່າບ່າວຍອດໄດ້ເຫັນນະ ວ້າວເນາະ, ບ່າວຍອດຕື່ນເຕັ້ນມາກໆເນາະ, ມີຄວາມສູງ ມີຄວາມໃຫຍ່ເນາະ, ຫ້າຊັ້ນນະ ພີ່ນ້ອງ. ເຊິ່ງວ່າເລື່ອງນີ້ກໍເກີດຂຶ້ນກັບໂຕບ່າວຍອດເນາະ ທີ່ບ່າວຍອດໄດ້ຜ່ານໄປເຫັນ, ແຕ່ບ່າວຍອດຈະບໍ່ຂໍພາບມາຂຶ້ນເນາະ ເພື່ອຄວາມປອດໄພຊ່ອງບ່າວຍອດນະ. ບ່າວຍອດຈະນຳເລື່ອງລາວມາເລົ່າ ແລ້ວກໍຈະບໍ່ຂໍເອີ່ຍຊື່ໂຮງບານ ຫຼືວ່າຄລີນິກທີ່ບ່າວຍອດເຫັນເນາະ. ສິ່ງທີ່ບ່າວຍອດໄດ້ເຫັນໃນມື້ນັ້ນເນາະ, ບ່າວຍອດໄດ້ໄປນະ ກໍປະມານ 3-4 ວັນທີ່ແລ້ວເນາະ, ໄດ້ຜ່ານໜ້າໂຮງບານ ກໍຖືວ່າມີຄວາມຕື່ນເຕັ້ນເນາະ, ມີຄວາມຕື່ນເຕັ້ນ ແລ້ວກະຮູ້ສຶກວ້າວເນາະ, ທັງທີ່ຂະໜາດໂຮງບານທີ່ແບບວ່າເປັນຂອງລັດຖະບານ ແລ້ວກະເຮັດໃຫ້ຄົນນີ້ໄປຮັກສາ ຫຼືວ່າໄປປົວນະ, ຄືບ່າວຍອດເນາະ ເຄີຍເຈັບເຄີຍເປັນກໍໄປປົວ, ແຕ່ບ່າວຍອດເຄີຍເຫັນແຕ່ຢູ່ບ້ານນະ, ເຄີຍເຫັນແຕ່ສອງຊັ້ນເນາະ, ຢູ່ຕົວອຳເພີບ່າວຍອດ ບ້ານບ່າວຍອດຢູ່ນະ, ເຂົ້າໄປຈາກບ້ານນອກເນາະ ເຂົ້າໄປສູ່ອຳເພີໄປແບບນີ້ນະ ພີ່ນ້ອງ, ກະມີແຄ່ສອງຊັ້ນຢູ່ບ້ານບ່າວຍອດເນາະ. ແຕ່ພໍບ່າວຍອດໄດ້ມາເຫັນເນາະ ຄລີນິກ ຫຼືວ່າໂຮງບານຢູ່ໃນປະເທດໄທນະ ມັນຄ່ອນຂ້າງທີ່ຈະວ້າວເນາະ, ແລະ ສິ່ງທີ່ສຳຄັນນະ ມັນບໍ່ແມ່ນເອົາໄວ້ສຳລັບຄົນປ່ວຍເນາະ, ແຕ່ເອົາໄວ້ສຳລັບນ້ອງໝານ້ອງແມວທີ່ປ່ວຍເນາະ ຫຼືວ່າອາດຈະມີເຫດໃດກໍແລ້ວແຕ່ເນາະ ທີ່ເພິ່ນເອົາໄວ້ຮັກສານະ ພີ່ນ້ອງ, ບໍ່ໄດ້ເອົາໄວ້ຮັກສາສຳລັບຄົນໄຂ້ເນາະ, ແຕ່ສຳລັບຜູ້ປ່ວຍທີ່ເປັນນ້ອງແມວນ້ອງໝາ. ນີ້ຄືປະເທດໄທນະ ທຸກຊີວິດເນາະ ພີ່ນ້ອງເນາະ, ທຸກຊີວິດເພິ່ນໃຫ້ຄວາມສຳຄັນ. ແລະ ເປັນຫຍັງເພິ່ນຈັ່ງໃຫ້ຄວາມສຳຄັນ? ນັ້ນກໍຄືເປັນສັດທີ່ຄຸ້ມຄອງເນາະ, ນ້ອງໝານີ້ຖືວ່າເປັນສັດທີ່ຄຸ້ມຄອງຢູ່ໃນປະເທດໄທ, ຄືໄມ່ສາມາດຮັບປະທານໄດ້ເນາະ, ໄມ່ສາມາດທຳລາຍນ້ອງໄດ້. ນີ້ຄືໃນປະເທດໄທ. ຖາມວ່າຄືບ້ານບ່າວຍອດເດ ສະຫງວນບໍ່? ບໍ່ ພີ່ນ້ອງ, ສາມາດປີ້ງ ອົບເນາະ, ຄັນຄືເວົ້າພາສາບ້ານບ່າວຍອດນະ ຖືວ່າສາມາດທຳກັບແກ້ມ ແກ້ມເຫຼົ້າໄດ້ເລີຍ. ອັນນີ້ຄືໃນບ້ານບ່າວຍອດນະ ຢູ່ທາງຝັ່ງລາວເນາະ. ກະຖາມວ່າທຸກຄົນຍັງກິນຢູ່ບໍ່? ກິນເນາະ ພີ່ນ້ອງເນາະ, ປັດຈຸບັນນີ້ກະຍັງກິນຢູ່ ແຕ່ກໍອາດຈະບໍ່ແມ່ນທຸກຄົນເນາະ, ແຕ່ວ່າມີ ແລະ ກໍຈະມີຮ້ານປີ້ງເນາະ. ເມື່ອກ່ອນນີ້ຈະເຕັມ, ແຕ່ປັດຈຸບັນນີ້ກໍອາດຈະບໍ່ຫຼາຍ, ແຕ່ກໍຍັງມີຢູ່ ຮ້ານປີ້ງໝາເນາະ. ຖືວ່າບ່າວຍອດໄດ້ເຫັນໃນຄັ້ງນີ້ ກໍຖືວ່າເປັນປະສົບການອີກປະສົບການໜຶ່ງນະ ທີ່ຫຼັງຈາກເຮົາບໍ່ເຄີຍຮູ້ວ່າໂຮງບານນີ້ບໍ່ແມ່ນມີແຕ່ໂຮງບານຄົນເນາະ, ໂຮງບານສັດກໍມີເນາະ ພີ່ນ້ອງເນາະ. ຖືວ່າບ່າວຍອດໄດ້ເຫັນນະ ກໍໄດ້ເຫັນ ກະເປັນເລື່ອງລາວ ເປັນຂັ້ນເປັນຕອນທີ່ໄດ້ເຫັນອີ່ຫຼີ ໄດ້ສຳຜັດອີ່ຫຼີເນາະ. ເຖິງແມ້ຈະທຸກຄົນວ່າມັນບໍ່ໄດ້ໜ້າຕື່ນເຕັ້ນເນາະ, ພີ່ນ້ອງຄົນໄທເພິ່ນວ່າມັນຈະບໍ່ໄດ້ໜ້າຕື່ນເຕັ້ນເດ້ ແຄ່ໂຮງບານທີ່ແບບວ່າເອົາໄວ້ປົວສັດຕ່າງໆເນາະ. ບ່າວຍອດເຫັນແລ້ວອະ ພີ່ນ້ອງ, ບ່າວຍອດເຫັນແລ້ວອົດຕື່ນເຕັ້ນບໍ່ໄດ້ເນາະ, ເພາະວ່າຄືຈັ່ງບ່າວຍອດເວົ້າຫັ້ນລະ ມັນມີຫຼາຍຊັ້ນເນາະ, ມັນໃຫຍ່ ມັນເປັນຕາຕື່ນເຕັ້ນອີ່ຫຼີເນາະ ພີ່ນ້ອງເນາະ. ບໍ່ແມ່ນວ່າ ໂອ້ຍ ບ່າວຍອດເຫັນແລ້ວກໍຊິຕື່ນເຕັ້ນໄປທຳໄມເນາະ, ປົກກະຕິມັນກໍມີຢູ່ແລ້ວ, ມັນປົກກະຕິຢູ່ໃນປະເທດໄທເນາະ ພີ່ນ້ອງເນາະ, ມັນຈະມີຢູ່ແລ້ວເນາະ. ແຕ່ຖ້າວ່າບ້ານບ່າວຍອດຫາເປັນໂຮງພະຍາບານເນີ້ຍ ໄມ່ເຈີນະ. ຄລີນິກເນີ້ຍ ທີ່ບ່າວຍອດເຫັນນະ ໄມ່ກີ່ຄລີນິກທີ່ອຳເພີບ່າວຍອດ ບ້ານບ່າວຍອດຢູ່ນະ, ເປັນຄລີນິກເລັກໆ ທີ່ເອົາໄວ້ສຳລັບຮັກສານ້ອງໝານ້ອງແມວເນາະ, ມີຢູ່ແຕ່ບໍ່ຫຼາຍ. ແຕ່ປະເທດໄທເປັນໂຮງບານນະ ພີ່ນ້ອງເນາະ, ເປັນໂຮງບານແລ້ວມີຄວາມສູງຫ້າຊັ້ນເນາະ, ຖືວ່າ ມັນເປັນທີ່ແປກຕານະພີ່ນ້ອງ ມັນເປັນທີ່ແປກຕາສຳລັບຄົນທີ່ບໍ່ເຄີຍເຫັນເນາະ ບໍ່ໄດ້ສຳຜັດ. ແລ້ວມາມື້ໜຶ່ງເຮົາໄດ້ມາເຈີເນາະ ເຮົາໄດ້ມາເຈີສິ່ງໃໝ່ໆ ສິ່ງທີ່ແຕກຕ່າງຈາກເຮົາໄດ້ເຫັນເນາະ ຈາກເຮົາເຄີຍບໍ່ໄດ້ສຳຜັດ ແລ້ວມາໄດ້ສຳຜັດ ມັນບໍ່ແປກໃຈນະພີ່ນ້ອງເນາະ ບໍ່ແປກໃຈທີ່ຈະຕື່ນເຕັ້ນ ທີ່ຈະນຳຄວາມຕື່ນເຕັ້ນນະມາເລົ່າສູ່ພີ່ສູ່ນ້ອງໄດ້ຟັງກັນວ່າ ໂອ້ ຄົນລາວເນາະ ອຶ້ງໄດ້ທຸກຢ່າງເນາະ ເພິ່ນວ່າແບບຊີ້ເດ້. ແຕ່ໃນມຸມມອງບ່າວຍອດນະ ສິ່ງທີ່ເຮົາໄມ່ເຄີຍເຫັນ ຖ້າເຮົາໄມ່ອຶ້ງ ນັ້ນສິເປັນເລື່ອງແປກເນາະ. ຄືບ່າວຍອດອຶ້ງ ບ່າວຍອດງົງ ບ່າວຍອດນີ້ຄິດວ່າບ່າວຍອດນີ້ບໍ່ໄດ້ແປກເນາະ ເພາະວ່າເຮົາບໍ່ເຄີຍເຫັນ. ເອົາ ຍົກຕົວຢ່າງຄືຈັ່ງພີ່ນ້ອງຄົນໄທເນາະ ໄດ້ໄປທ່ຽວຕ່າງປະເທດເນາະ ໄດ້ເຫັນສິ່ງຕ່າງໆທີ່ປະເທດໄທໄມ່ມີ ຜົມຄິດວ່ານະ ພີ່ນ້ອງຄົນໄທກໍຈະຕື່ນເຕັ້ນໄມ່ແພ້ກັບຜົມເນາະ ປະທັບໃຈໄມ່ແພ້ກັບຜົມ. ເພາະສະນັ້ນ ຜົມຕື່ນເຕັ້ນ ຜົມປະທັບໃຈ ໄມ່ໃຊ່ເລື່ອງແປກເນາະ. ສິ່ງທີ່ແປກ ໄມ່ຕື່ນເຕັ້ນ ໄມ່ປະທັບໃຈ ຫຼືວ່າໄມ່ວ້າວ ນັ້ນຄືແບບວ່າມັນແປກ ຄືຈັ່ງໄດ້ໄປເຫັນ ຈັ່ງອີກຫຼາຍໆເລື່ອງນະ ທີ່ໄດ້ເຫັນເນາະ ແລ້ວກະຍັງມາເລົ່າໃຫ້ພີ່ໃຫ້ນ້ອງບໍ່ທັນໄດ້ເນາະ. ຖ້າຫາກວ່າເຫັນຫຼາຍໆເທື່ອ ແລ້ວກະຈະມີຂໍ້ມູນທີ່ຄວາມຮູ້ສຶກມັນບົ່ງບອກນະ. ຄືຈັ່ງຄລິບນີ້ເປັນຫຍັງຈະອອກມາເລົ່າ ຄືຕາມຄວາມຮູ້ສຶກ ຕາມສັນຊາດຕະຍານນະ. ປົກກະຕິກະຄິດວ່າ ໂອ້ຍ ມັນຊິເລົ່າດີບໍ່ເນາະ ວ່າເຈົ້າກໍສົງໄສຕົວເອງນະ. ແຕ່ວ່າພໍມານອນມັນກໍຍັງຄິດຢູ່ວ່າ ເຮົາໄປເຫັນ ເຮົາຕື່ນເຕັ້ນນີ້ ເຮົາມາເລົ່າເນາະ. ເພາະວ່າຊ່ອງບ່າວຍອດກໍບໍ່ໄດ້ຈະແມ່ນວ່າເອົາຂໍ້ມູນຈັ່ງຊັ້ນຈັ່ງຊີ້ເນາະ. ແນ່ນອນວ່າບ່າວຍອດບໍ່ໄດ້ມີຄວາມຮູ້ ບ່າວຍອດແຄ່ຄົນບ້ານນອກເນາະ ພີ່ນ້ອງ ມາເຫັນຄວາມຕື່ນເຕັ້ນ ບ່າວຍອດກໍຈະເລົ່າແຄ່ໃນຄວາມຕື່ນເຕັ້ນເນາະ. ສ່ວນຂໍ້ມູນ ຫຼືວ່າພາບວິດີໂອເນາະ ບ່າວຍອດບໍ່ສາມາດນຳຂຶ້ນໃນຊ່ອງຂອງບ່າວຍອດໄດ້ເນາະ ເພາະວ່າເປັນລິຂະສິດຂອງທາງໂຮງບານເພິ່ນເນາະ. ບາງເລື່ອງນະ FC ວ່າເອົາພາບວິດີໂອມາປະກອບໜ່ອຍເນາະ. ແນ່ນອນວ່າບາງວິດີໂອເນາະ ຫຼືວ່າບາງເລື່ອງທີ່ເຮົາຈະນຳມາເລົ່າ ມັນໄມ່ສາມາດເອົາວິດີໂອ ຫຼື ຮູບພາບມາປະກອບໄດ້ເນາະ. ເຮົາກໍຕ້ອງນັ່ງເລົ່າເນາະ ຈາກປະສົບການຈິງທີ່ເຮົາໄດ້ເຈີເນາະ ຢູ່ໃນປະເທດໄທ ຢູ່ໃນໂຮງບານທີ່ຜົມໄດ້ສຳຜັດເນາະ ພີ່ນ້ອງເນາະ. ກໍສຳລັບຄລິບນີ້ເນາະ ຜູ້ໃດທີ່ເຂົ້າເບິ່ງກໍຢ່າລືມເດີພີ່ນ້ອງເດີ ຝາກກົດແຊ ກົດໄລ ກົດຕິດຕາມ ເພື່ອເປັນກຳລັງໃຈໃຫ້ບ່າວຍອດ ພີ່ນ້ອງ ແຮງງານລາວ Channel ເນາະ ຊ່ອງນ້ອຍໆ ເພື່ອຈະໄດ້ເງິນເຕີມເນັດເຕີມເບີເນາະ ພີ່ນ້ອງເນາະ ເພື່ອຈະມີກຳລັງໃຈສ້າງຄອນເທັນໃໝ່ໆ ສິ່ງໃໝ່ໆ ໃຫ້ພີ່ນ້ອງໄດ້ເບິ່ງໄດ້ຮັບຊົມກັນ ແລະ ສະຖານທີ່ຕ່າງໆ ຢູ່ໃນປະເທດໄທເນາະ. ສຳລັບຄລິບນີ້ ບ່າວຍອດຊິຂໍລາພີ່ລານ້ອງໄປກ່ອນ. ສະຫວັດດີຄັບ.